ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມທ່ຽງພີ່ນ້ອງ. ໂອ້ຍ ວຸ່ນໆກັນຢູ່ບັງແນ່ນີ້ ສະບາຍດີ ຕິດກາວກັນວ່າຊັ້ນ. ມາຫາເດັກໆ ມາຕິດກາວຊ່ອຍ. ຊິແລ້ວພີ່ນ້ອງ ຍາກວ່າຊິປູລົງບໍ່ ບັດນ້ຳເຕັມບໍ່. ຄັນປູຢູ່ບໍ່ ຕິດຢູ່ບໍ່ ຄືຊິບໍ່ຍາກປານໃດບໍ່ວະ. ອັນນີ້ຍາກ ເພາະວ່າຕະຫຼອດມັນເປັງນ້ຳເຕັມບໍ່ຢູ່ ກໍເລີຍຊິປູໃຫ້ມັນແລ້ວຊະ. ແຕ່ເຫິງແລ້ວບໍ່ໄດ້ປູ ຖ້າແລ້ວຖ້າອີກຢູ່. ຖ້າຕິດກາວແລ້ວຊິປູ ແລ້ວກໍຊິຫາແນວມາປູກມາຝັງພີ່ນ້ອງ ວຽກຍັງຫຼາຍ. ປູຕອນແດດນີ້ແຫຼະ ຕໍ່ຜ້າຢາງພີ່ນ້ອງ. ຖ້າເບິ່ງພີ່ນ້ອງ ຊິເວີກຢູ່ບໍ່ ຊິໄດ້ຖິ້ມຫຼືວ່າແນວໃດ. ອັນນີ້ກໍຄັ້ງແລກ ບໍ່ເຄີຍເຮັດດອກ ເຮັດໄປມົ້ວໆ ເບິ່ງໃນເນັດເອົາເນາະ ເບິ່ງໃນອິນເຕີເນັດເອົາພີ່ນ້ອງ. ອັນນີ້ໃສ່ກາວ ກາວຕິດມື ບໍ່ແມ່ນ ເບິ່ງມື ລ້າງບໍ່ອອກຊ້ຳໄດ້ບາດນີ້ມອນ ຕາຍໂລດ. ຕິດກາວແລ້ວ ບາດມັນຕິດກັນແຈບ ດຽວຊິມາເຊັກເບິ່ງອີກທີພີ່ນ້ອງວ່າ ຕົວໃດແຈບບໍ່ແຈບເນາະ. ເອົາຕົວນີ້ກໍຕິດໄປກ່ອນ ໃສ່ກາວ ລະວັງແຕ່ຖືກຂີ້ດິນນີ້ແຫຼະ ມັນຖືກຂີ້ດິນແລ້ວມັນຊິບໍ່ຢາກຕິດ. ຕັດອອກມາ ຕັ້ງແຕ່ມັນມີຂີ້ດິນນີ້ແຫຼະບ້ານເຮົາ ມີໄປຕິດຢູ່ໃສ. ມື້ນີ້ວ່າງພີ່ນ້ອງ ຊ່າງເຮັດເຮືອນບໍ່ໄດ້ມາ ເລີຍມາເຮັດອັນນີ້. ຖ້າເບິ່ງຊິເປັນແນວໃດພີ່ນ້ອງ ຄອງໃສ່ໄກ່ບອຍ ວ່ານ້ຳຮົ່ວເຕັມຢູ່ບໍ່ຈັກ. ຢາກໄດ້ໂຕມັນຍາວເລີຍນະ ບໍ່ມີພີ່ນ້ອງເອີຍ ເຂົາບໍ່ໄດ້ເອົາມາຂາຍ ມີແຕ່ເອົາມາແບບຕໍ່ ໃນເນັດເຂົາອັນນັ້ນ ໃນເນັດແຕ່ເຂົາຕໍ່ຢູ່ບໍ່ເລີຍເນາະ ອັນນີ້ເຮົາຕໍ່ຢູ່ເທິງ ຈັ່ງຊິເອົາລົງ. ບໍ່ຫຼາຍ ໄປເລື້ອຍໆ. ບີບໄປແລ້ວປັດອອກນັ້ນເນາະ. ຍາກຕົງມັນມີຂີ້ດິນນີ້ແຫຼະ ຕໍ່ຜ້າອັນນີ້. ເຫັນເຂົາເຈົ້າເຮັດໃນຄລິບນະ ງ່າຍໆເນາະພີ່ນ້ອງ ພໍເຮົາມາເຮັດເອງນີ້ ວ້າຍ ຍາກເດີ. ກາວກໍຕິດມື ໂຫ ກາວ ບໍ່ໄດ້ຊຽນຄືເຂົາເດ້ພີ່ນ້ອງ. ໄດມອນຄືຢູ່ບໍ່? ຄືຊິຮົ່ວ. ເຮົາກໍຊິຕາກແດດ ທໍທາແລ້ວກໍຊິຕາກແດດໄວ້ຈັກ 2-3 ຊົ່ວໂມງ ພີ່ນ້ອງ ຈັ່ງຊິເອົາລົງບໍ່. ໄວເດ້ ມັນແດດແລ້ວນີ້ນະ ແຫ້ງໄວພ້ອມ. ຫຼາຍຄົນໄປເຮັດໃຫ້ແມ່ເຖົ້າມາລາແດ່ເພິ່ນວ່າ ຊ່ອຍລາວໃນຄອງລາວມັນແຫ້ງແລ້ວລາວວ່າ ໄປຊ່ອຍລາວໄດ້ ມັນຂອງເຈົ້າຂອງກໍຕິດບໍ່ເປັນຄືກັນ ເຈົ້າຂອງກໍຍັງບໍ່ທັນຜ່ານຊ້ຳພີ່ນ້ອງ ຕ້ອງບໍ່ໃຫ້ຜ່ານກ່ອນຈັ່ງວ່າກັນ. ນ້ຳມັນ ຕິດກາວແລ້ວລຽບຮ້ອຍພີ່ນ້ອງ ນີ້. ອັນນີ້ຄວາມກວ້າງ 8 ແມັດເນາະ ກວ້າງ 8 ແມັດ ແຕ່ບໍ່ ອັນນີ້ກວ້າງແຄ່ 6 ແມັດພີ່ນ້ອງ ແຕ່ວ່າຊື້ເອົາຕົວມ້ວນໃຫຍ່ເລີຍ ເພາະມາຕິດອີ່ຫຼີນີ້ຍາກພີ່ນ້ອງ ຍາກເດ້ ເຫັນເຂົາຕິດໃນຄລິບນະບໍ່ຍາກເນາະ ພໍມາຕິດອີ່ຫຼີມັນລົມມັນຫຍັງ ແລ້ວກະລົມ ແລ້ວກະເປັນຟອງອາກາດອາຫຍັງຈັ່ງຊີ້ນະ ພໍຕິດແລ້ວດຶງບໍ່ໄດ້ ແມ່ນຄວາມເຂົາເວົ້າເດ້ ມັນຕິດໜຽວແໜ້ນອີ່ຫຼີພີ່ນ້ອງ. ພໍນ້ຳຈັ່ງບໍ່ຮົ່ວເນາະ ແໜ້ນອີ່ຫຼີ ມື້ແລງຊິເກາະ ເກາະແລ້ວກໍປູບໍ່ເລີຍເນາະ ຊິປູມື້ແລງນີ້ແຫຼະພີ່ນ້ອງ ປູແລ້ວກໍຂວດດິນຖົມ ຖົມແລ້ວກໍປ່ອຍນ້ຳໃສ່ເນາະ ແລ້ວຈັ່ງຊິຫາແນວມາປູກ ປູກແລ້ວກໍຈັ່ງປ່ອຍປານຳຫຼັງເນາະ ຖ້າເບິ່ງວ່າບໍ່ບອຍຊິເປັນແນວໃດພີ່ນ້ອງເນາະ ເກາະແລ້ວກໍຈະໄປປູໜອງພີ່ນ້ອງ. ຮອດຕິດກາວແລ້ວລຽບຮ້ອຍ ເປັນກາວ ບໍ່ຂີ້ຫີນຕິດ ຕິດໃຫ້ໝາກຂີ້ຫີນ ເອົາປູໃຫ້ໝາກຂີ້ຫີນ ມັນມີຂີ້ຫີນຕິດນຳ ຢ່າມັນ ໄປ ກໍແລ້ວກໍຊິປູລົງໜອງເລີຍພີ່ນ້ອງ ນ້ຳຍັງບໍ່ບົກດອກໃນໜອງ ກໍຢ່າມັນ ປູເລີຍນ້ຳມັນ. ດຶງຝາດ້ວຍ ມັນຍືດໂພດລະ. ໂອເຄ ດຶງອອກໄປ ຖ້າເບິ່ງພີ່ນ້ອງ ຜົນງານຊິເປັນແນວໃດ. ອັນນີ້ຖືວ່າເປັນຄັ້ງແລກຂອງເຮົາເນາະ FC ຫຼາຍຄົນເພິ່ນກໍວ່າໃຫ້ເບິ່ງຢູທູບເອົາ ແມ່ນພີ່ນ້ອງ ເບິ່ງຢູທູບເອົາ ເພາະວ່າ FC ເຮົາກໍຍັງບໍ່ມີໃຜເຮັດ ເຄີຍເຮັດນະ. ເຮົາກໍບໍ່ເຄີຍມີໃຜເຮັດແຖວບ້ານ ເຮົາຖືວ່າເປັນຄົນແລກ ເຈົ້າແລກເລີຍໃນບ້ານເຮັດນີ້. ໂອ້ໂຫ ໜັກ ໜັກແທ້. ໂອ້ ມາກິນກັນ. ກໍເບິ່ງຄວາມໜຽວຂອງກາວ ເຮົາປະໄວ້ 3 ຊົ່ວໂມງພີ່ນ້ອງ ເຮົາຈັ່ງເອົາລົງບໍ່ເນາະ. ເຂົາວ່າໃຫ້ໃຊ້ເວລາ 3 ຊົ່ວໂມງ ເພາະວ່າເພື່ອກາວຕິດກັນ. ຖ້າເບິ່ງຊິລວກ ຫຼືຊິລ່ວງ ຫຼືຊິຮົ່ວ ຫຼືຊິຫຍັງ. ບອຍເຊັກເບິ່ງແລ້ວບໍ່ຮົ່ວພີ່ນ້ອງ ກາວຕິດດີຂະໜາດເລີຍ. ຖ່າຍຮູບມາແດ່ ຖ່າຍຮູບມາແດ່. ເອົາໄປໂປງໄວ້ພຸ້ນ. ໄປ ພີ່ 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 ເລີ່ມແຕ່ທາງພີ້ກ່ອນ. ເອົາໄປ ມອນ ໃຫ້ອ້າຍໄປທາງພຸ້ນ ລົງມາທາງພີ້. ອີປູຫັນໄປທາງໃດ? ນີ້ເນາະ ເຮົາຊິປູໄປແນວນີ້ ແລ້ວກະປູໄປແນວນີ້ ແລ້ວກະຄ່ອຍປູໄປແຖວນີ້ ທີລະໜ້ອຍ ທີລະໜ້ອຍເນາະ. ໂອເຄເນາະພີ່ນ້ອງ ດຽວຖ້າເບິ່ງຕອນຕໍ່ໄປພີ່ນ້ອງເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວຊິຈັກໜ້ອຍຈັ່ງຊິປູເນາະ. ໄປແລ້ວພີ່ນ້ອງ ສະບາຍດີ. ອນາໄມປູ ເອົາມາບໍ່ຮອດໄທກໍໄດ້ ປູແລ້ວພີ່ນ້ອງ ພັກກ່ອນ ສາວລອຍມາຕວດງານ ມາຕວດງານຈ້າ ຂ້ອຍເມື່ອຍຫຼັບເລີຍມື້ນີ້ ຂ້ອຍວ່າໃຫ້ເພິ່ນນອນພັກຊະ ເພິ່ນເມື່ອຍຫຼາຍມື້ ເພິ່ນນອນບໍ່ອີ່ມແດ່ພີ່ນ້ອງ ເພິ່ນເລີຍວ່າຜົວຊິເຮັດເອງ ຈັກໜ້ອຍຈັ່ງຊິຊວນດິນໃສ່ພີ່ນ້ອງ ພັກຜ່ອນກ່ອນ ອັນນີ້ມັນຄືຄວາມສຸກຂອງເຮົາເດ້ເນາະພີ່ນ້ອງ ໃນເມື່ອເຮົາຢາກເຮັດຫຍັງແລ້ວເຮົາຕັ້ງໃຈ ແລ້ວກະເຮົາເຮັດແລ້ວເຮົາກະແບບຢາກເຮັດ ຫຼາຍຄົນຊິມອງວ່າ ດຽວເອົານ້ຳລົງ ນ້ຳມັນຮ້ອນປາກະຕາຍ ເພາະວ່າຄອງມັນຫາກະຫຼຸດ ມັນຊິມີຮົ່ມໄດ້ຈັ່ງໃດເນາະພີ່ນ້ອງ ເຮົາຕ້ອງສ້າງຮົ່ມ ເຮົາຕ້ອງສ້າງຂຶ້ນມາເອງ ເຮົາກໍຕ້ອງໃຊ້ເວລາແດ່ເນາະພີ່ນ້ອງ ແມ່ນ ເຖິງຊິບໍ່ຖືກໃຈຄົນອື່ນ ແຕ່ວ່າຖືກໃຈເຮົາກໍພໍເນາະ ມັນກໍຄ່ອຍໆຊິມີຮົ່ມໄປເອງຫັ້ນແຫຼະ ຂອງຊິເອົາຕົ້ນກ້ວຍມາປູກນະເຈ້ນະ ຖືກຕ້ອງ ແລະກໍໄຜ່ນີ້ຍາມຝົນເຮົາກໍຊິກົ່ນອອກພີ່ນ້ອງ ເດືອນ 6 ຊະກ່ອນ ຢ້ານມັນຕາຍ ເດືອນ 6 ຈັ່ງຊິກົ່ນອອກ ແລ້ວກໍເອົາໝາກພ້າວມາປູກໃສ່ເດືອນໜຶ່ງຊິ ກາວນີ້ຂ້ອຍຕິດນີ້ຢູ່ແນ່ນອນພີ່ນ້ອງ ເພາະວ່າເບິ່ງຄວາມໜາຂອງກາວເບິ່ງເຮີ້ຍ ຜູ້ ຈົນບໍ່ຕີງ ດຽວຄ່ຳຈັກໜ້ອຍຈັ່ງຊິຊວນເນາະ ຊວນດິນຖົມໄວ້ ແລ້ວກະພໍ ແລ້ວກະຊິຫາຫຍ້າມາປູກ ມາປູກຕາມຂ້າງມັນ ແລ້ວກະຫາບົວ ຫາຜັກຕົບເນາະ ຫາຜັກບົ້ງມາປູກຕາມແຄມໃຫ້ມັນລອຍຕາມນ້ຳ ແລ້ວກະບອຍຊິເຮັດສະພານຂ້າມນ້ຳໃຫ້ມັນເປັນຮົ່ມບ່ອນປາ ປາຊົນ ວ່າງ່າຍຊະ ຊິເຮັດເປັນສະພານຂ້າມຫັ້ນນະ ຊິຕອກໄມ້ເຮັດເປັນສະພານຂ້າມນຳ ບັດເຮົາເອົາດິນຖົມອັນຂ້າງມັນແລ້ວເນາະ ຈັ່ງຊິຫາສະພານເຮັດ ເອົາຜັກຕົບມາໃສ່ ແລ້ວກໍຊິເອົາບົວມາປູກ ເຮົາຊິເອົາບົວ ແມ່ນ ປູກໃສ່ໂຖ ແມ່ນ ແມ່ນ ແລ້ວເຮົາກໍຕ້ອງ ເຮົາກໍຊິ ບັດແລ້ວເຮົາກໍຈູບນ້ຳອອກ ເຮົາກໍປ່ຽນນ້ຳ ແມ່ນ ມັນກໍຕ້ອງໄດ້ເຮັດແນວນັ້ນ ໄດ້ປ່ຽນນ້ຳຕະຫຼອດຢູ່ ຄອງມັນຕ້ອງແນວນີ້ເນາະ ເພາະຄັນເຮົາຈົກໜອງກໍເຮົາປ່ອຍປາກໍບໍ່ໄດ້ກິນຄືເກົ່າພີ່ນ້ອງ ນາເຮົາໄກ ເຂົາກິນເບິດ ເຂົາລັກ ເພິ່ນລ້ຽງມັນ ບໍ່ໄດ້ວ່າຊິລ້ຽງກິນຢ່າງດຽວພີ່ນ້ອງ ເຮົາລ້ຽງໄວ້ສວຍງາມແດ່ ເບິ່ງແດ່ ພໍໄດ້ແຍງຫັ້ນນະ ທັງໄດ້ກິນພ້ອມ ຈັກຊິເປັນແນວໃດລະພີ່ນ້ອງເອີຍ ຖ້າເບິ່ງຕອນຕໍ່ໄປ ຈັກຊິຕາຍຫຼືຊິລ່ວງ ແຕ່ມັນກໍຄ່ອຍໆຮຽນຮູ້ປະສົບການໄປຫັ້ນແຫຼະເນາະ. ຄັ້ງແລກຂອງເຮົາເດ້ນີ້ພີ່ນ້ອງ. ເອົ້າ ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈເບິ່ງໂຄສະນາໃຫ້ເດີເນາະພີ່ນ້ອງ. ດຽວຄ່ຳຈັກໜ້ອຍກ່ອນເນາະ ເຊົາເມື່ອຍກ່ອນ ຈັ່ງຊິຊວນດິນມາຖົມເຮັດເປັນທາງໃຫ້ມັນລຽບເລີຍບາດນີ້ ແລ້ວຈັ່ງຊິຫາຫຍ້າມາປູກແຖວແຄມມັນໃຫ້ເບິດເລີຍ. ປູກແບບວ່າຝົນຕົກມາດິນຈັ່ງຊິບໍ່ເຈື່ອນລົງຄອງເຮົາເນາະ. ອັນນີ້ພາກັນເຂົ້າໄປເບິ່ງໃນຢູທູບແດ່ ໃນຕິກຕັອກແດ່ ຂ້ອຍເບິ່ງຈົນ ຕາແສະ ຕາແສະ. ອັນຕິດນີ້ຄືການຕິດກາວນີ້ ຂ້ອຍກໍຕິດຈົນເມື່ອຍພີ່ນ້ອງ ເບິ່ງມື ຕິດຈົນກາວຕິດມືມາຍຸມາຍ່ວຍຢູ່ ແບບວ່າເຮົາຕິດບໍ່ເປັນຄືເຂົາຫັ້ນເດ້ ເຮົາຕິດບໍ່ລະອຽດ ແລ້ວເຮົາເອົາມືລູບໄປນຳຊີ້ນະ ເຂົາເລີຍເອົາຜ້າ ເອົາຜ້າເຊັດ ຖ້າເຮັດມັນຊິມີບ່ອນຜິວ ບໍ່ຜິວ. ໄປແລ້ວພີ່ນ້ອງ ສະບາຍດີ.